ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་མཆོག་གི་ཞག་གསུམ་མི་གསུང་ཆོས་སི་རིང་ལ་མི་མང་ཀུན་ནི་སྐྱེལ་འདྲེན་དང་གཞན་ཡང་ཞབས་ཏོག་ཀུན་ནི་ཕི་ཡ་གྲ་སྒྲིག་ཀུན་གྲུབ་སྟེ་ཡོད་དེ་ནོག། བྱང་ཐང་ངི་མུ་དི་ནང་ང་བིཇ་ལི་མ་ཧོ་ཚབ་དེ་རིང་རྩི་ཡ་མཛད་དེ་ནོག། ཡང་ཡུལ་གང་པོའི་ནང་ང་ཀར་གིལ་བི་ཇེ་དི་བ་སི་སྐབས་མི་མང་ཀུན་ནི་དམག་མི་དཔའ་བོ་ཀུན་ལ་ཐད་གུས་ཞུ་བ་མཛད་དེ་ཅིག་བཏང་ནོག། སོ་ནམ་མི་འཛིན་སྐྱོང་ངི་ལ་དྭགས་སི་NCC་ཀེ་ཌེཊ་སྡེ་ཞིག་ནིའུ་ཌེལ་ལི་ནང་ང་རང་དབང་དགའ་སྟོན་ནི་ནང་ཁག་ལེན་ཅེས་ལ་སྐྱོད་མཁན་ཀུན་ལ་ཕྱག་དར་ཕར་ཏེ་ལེན་ནི་ལམ་བཅུག་ག་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ་གསན་ན་མཛད། སྡེ་དཔོན་བཀྲ་ཤིས་རྒྱལ་མཚན་ནི་གློག་ཤུགས་སི་དྲུང་ཡིག་ར་བིན་དར་ཀུ་མར་ཉུ་མེ་སྤྱི་འཐུས་ཡེ་ཤེས་དཔལ་བཟང་རྫོང་དཔོན་ཤྲི་ཀན་སུ་སེ་ཉུ་མེ་BDC་ཁྲི་པ་ཨུ་རྒྱན་ཆོས་སྒྲོན་བཞུགས་སེ་ཡོད་དུས་མུད་སྒམ་ཡུལ་ལི་ནང་ང་བིཇ་ལི་མ་ཧོ་ཚབ་བི་འགོ་འཛུགས་རྟེན་འབྲེལ་མཛད་དེ་ནོག། མུད་དང་ཉེ་འཁོར་རི་སྒམ་ཡུལ་ཀུན་སྔོན་མ་ལོའི་ནང་ང་པ་ཝར་གྲིཌ་དང་མཉམ་པོ་མཐུད་དེ་ནོག། ལ་དྭགས་གླིང་དགོན་དབྱར་ཆོས་ཆེན་མོ་ཨོ་གསྟ་ཚེས་1་ནེ་ཚེས་10་ཚུགས་པ་གླིང་དགོན་སྐུ་འབུམ་བཀྲ་ཤིས་འོད་འབར་གླིང་བཤད་དི་ཕྱོགས་ནེ་གྲ་སྒྲིག་མཛད་དེ་ཅིག་བཏང་ནོག། སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་ཨོ་གསྟ་ཚེས་10འི་ཞག་ག་དབྱར་ཆོས་ཆེན་མོ་ཐུགས་ཁག་རྣམ་ཤེས་སི་དྲེག་རིམ་ཡོད་དེ་ནོག། སྐུ་མདུན་ནི་འི་ཞག་ག་བློ་སྦྱོང་ཚིག་བརྒྱད་མའི་གསུང་ཆོས་སལ་ཏེ་ཨིན་སལ་ཅེས་ཨིན་ནོག། ཨོ་གསྟ་ཚེས་8་དང་9འི་ཞག་གཉིས་སི་རིང་ལ་སྤྱི་ཚོགས་མཐུན་འབྲེལ་དང་ཁོར་ཡུག་གི་རིན་ཐང་ངི་སྒོ་རྒྱ་ནི་ཀ་བགྲོ་གླེང་ངི་སྒྲིག་རིམ་ཞིག་གང་བོར་ཏེ་ཡོད་དེ་ནོག། གོང་ས་བླ་མའི་རྣམ་འདྲེན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནི་ཇུ་ལའི་ཚེས་28 29་དང་30འི་ཞག་ཀུན་ལ་གསུང་ཆོས་བཀའ་དྲིན་སྐྱང་ང་མཛད་ཅེས་ཨིན་ཁན་ནི་ནང་ཨིན་ན་བོར་ཏེ་མི་མང་ཀུན་ལ་འཐུང་ཆུའི་ཞབས་ཏོག་ཀུན་སྔ་ཏོག་གི་ཚབ་ལ་ཕི་ཏོག་ག་སལ་ཅེས་ཡོད་དེ་ནོག། ཨིན་ན་ཙོགས་ལ་སྐྱེལ་འདྲེན་ནི་ཐོག་ནེ་ལེ་རྫོང་པུ་ལིས་སི་ཕྱོགས་ནེ་གྲ་སྒྲིག་མཛད་དེ་ཡོད་དེ་ནོག། གསུང་ཆོས་ལ་སྐྱོད་ཁན་མི་མང་ཀུན་ནི་མོ་ཊོར་འཁོར་ལོ་བོར་སའི་ཕི་ཡ་གྲ་སྒྲིག་མཛད་དེ་ཡོད་ཁན་ནི་སྐོར་ལ་SSP་PD་ནི་ཏི་ཡ་ཞིབ་གསལ་བཤད་ད་མཛད། शाम साइड से लेह की तरफ से जीवत सेल की तरफ आएंगे, उनके लिए पहला डाइवर्जन हमने साबू क्रॉसिंग में रखा है। जो भी devotees by vehicle they are coming, तो साबू क्रॉसिंग से उनको डाइवर्ट होके they have to go towards the LBA ground parking area, which is the designated parking area for this whole sermon days, और वहाँ पे वो गाड़ी पार्क करके फिर पैदल वो जीवत सेल के तरफ आएंगे। Secondly, those devotees who are coming from Kharu Thikse side, उनके लिए डाइवर्जन सिंधु घाट क्रॉसिंग रखा गया है, in which all the vehicles have to be diverted to the Sindhu Ghat crossing, and again they will be going and parking their vehicles in the LBA land. हमारी यही रिक्वेस्ट है जनरल पब्लिक से कि they should not park their vehicles or leave their vehicles unattended on the road. अब एडवाइजरी उनके लिए जो ये सरमन्स अटेंड नहीं कर रहे, तो जो खलसी साइड से या लेह के जो टूरिस्ट हैं या बाइकर्स हैं, जिनको पैंगोंग साइड जाना है या खारू उपशी साइड जाना है, तो they will be taking the diversion from the Spituk Farka side. They will be taking the Palam Road, Palam Road से कूजे क्रॉसिंग, कूजे क्रॉसिंग से चुशोत होते हुए वो शशि ब्रिज या स्टकना ब्रिज से they can go out. It is very important to say कि हम चोगलामसर ब्रिज को भी we will be closing it, and only emergency cases, अगर कोई एम्बुलेंस है या फायर का है तो ही हम उसे अलाउ करेंगे, अदरवाइज उसको भी हम totally vehicle movement के लिए रोक देंगे। ལ་དྭགས་རང་སྐྱོང་ཚོགས་པའི་སོ་ནམ་མི་འཛིན་སྐྱོང་ས་འཛིན་ཆོས་འཕེལ་ལི་ལ་དྭགས་སི་NCC་ཀེ་ཌེཊ་སྡེ་ཞིག་ནིའུ་ཌེལ་ལི་ནང་ང་རང་དབང་དགའ་སྟོན་ནི་པ་རེ་ཌི་ནང་ཐུགས་ཁག་ལེན་ཅེས་ལ་སྐྱོད་དིན་ཡོད་ཁན་ལ་དེ་རིང་ཕྱག་དར་ཕར་ཏེ་ལེན་ནི་ལམ་བཅུག་ག་མཛད་དེ་ནོག། འཛིན་སྐྱོང་ཆོས་འཕེལ་ལི་སློབ་ཕྲུག་ཀུན་ལ་འི་ཙོགས་སི་མཛད་སྒོ་གུན་ནི་ནང་ཁག་ལེན་ཅེས་སི་ནང་སྤོབས་པ་ཡར་སྐྱེད་སལ་ཏེ་ནོག། ཡང་རེ་སྨོན་བཟང་པོ་མངོན་བཅུག་ག་མཛད་དེ་ནོག། ཨིན་ན་དུས་ལ་འཛིན་སྐྱོང་ངི་CO1 ལ་དྭགས་བ་ཊ་ལིན་ལ་ནིའུ་ཌེལ་ལི་ནང་ང་རང་དབང་དགའ་སྟོན་ནི་མཛད་སྒོའི་ནང་ང་སློབ་ཕྲུག་ཁག་ལེན་ཅེས་ལ་གྲ་སྒྲིག་མཛད་ཅེས་པོ་ཐུགས་རྗེ་ཆེ་ཞུ་མཛད་དེ་ནོག། ལ་དྭགས་ནེ་སློབ་ཕྲུག་24་ནིའུ་ཌེལ་ལི་ནང་ང་རང་དབང་དགའ་སྟོན་ནི་ནང་ཁག་ལེན་ཅེས་ཨིན་ནོག། ཨིན་ན་ཚུལ་ཀུན་ཨོལ་ཨིན་ཌི་ཡ་རེ་ཌིའོ་ལེ་ན་གསན་ཅེས་ལ་ཕུལ་ལིན་ཅིག་བཏང་ཨིན། ཕའིབ་སྤེག་ཊམ་མི་ཕི་ཡ་ནི་ལམ་བཏང་ཅེས་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ནོག། སྤེག་ཊམ་མི་ནི་ལམ་མི་ལེན་ཁན་མི་མང་དང་ཚོང་སྡེ་གུན་ལ་སྤེག་ཊམ་ཁྲངས་པོ་ལུས་ཁན་ལ་བཏང་ཅེས་ཨིན་ནོག། མེ་ག་ཧར་2072་སི་སང་མང་ངི་སྤེག་ཊམ་ལོ་20འི་ཕི་ཡ་བཏང་ཅེས་ཨིན་ནོག། ནི་ལམ་ཉུང་ངུན་བར་སོ་དང་མཐོན་པོ་ཚད་དི་བེན་སྤེག་ཊམ་བཏང་ཨིན་ཅིག་བཏང་ནོག། ཊེ་ལི་འཕྲིན་སྐྱེལ་ལི་ཞབས་ཏོག་སལ་ཁན་གུན་ནི་5G་བཟོ་ཐབས་སི་ཞབས་ཏོག་འགོ་འཛུགས་མཛད་དིན་སྲིད་ཅེས་ཨིན་ནོག། ཡང་5G་བཟོ་ཐབས་དག་ས་ཡོད་ཁན་ནི་4G་ཞབས་ཏོག་ག་སང་10་ལྡབ་མང་ང་ཤུགས་ཅན་ཡོད་དེ་ནོག། ཌི་ཇི་ཊལ་ལི་ཐོག་ནེ་མི་མང་ཐུད་ཅེས་པོ་གཞུང་ངི་ཐབས་ཇུས་རྩ་ཅན་ཞིག་ཌི་ཇི་ཊལ་ཨིན་ཌི་ཡ་སྟརཊ་ཨཔ་ཨིན་ཌི་ཡ་དང་མེག་ཨཔ་ཨིན་ཌི་ཡ་བརྒྱུད་དེ་ལག་ལེན་ན་ཁྱོང་ང་ཅིག་བཏང་ནོག། བྲོཌ་བེནཌ་དམིགས་བསལ་ལི་མོ་བཱའིལ་བྲོཌ་བེནཌ་མི་མང་སི་ཞག་དུང་ངི་མི་ཚེ་ནང་རྩ་ཅན་ཁག་ཅིག་གྱུར་ཏེ་ཡོད་དེ་ནོག། འི་བོ་མང་ང་བརྟན་པོ་ཕྱི་ལོ་2015ནེ་ཕར་ལ་4Gཞབས་ཏོག་ཡུལ་གང་པོའི་ནང་ལག་ལེན་ན་ཁྱོང་ཅེས་དང་མཉམ་པོ་སོང་སྟེ་ནོག། ཕྱི་ལོ་2014ནང་མི་མང་བྱེ་བ་10འ་4Gཞབས་ཏོག་ལེན་མཁན་བོ་དག་ས་མང་ང་སོང་སྟེ་མི་མང་བྱེ་བ་80འི་ལྷག་ག་4Gཞབས་ཏོག་ཡོད་དེ་ནོག། ཡང་ཡོང་ཅེས་ཅན་ནི་5Gཞབས་ཏོག་ཚོང་སོ་མ་ཕེ་ཅེས་ཚོང་སྡེ་གུན་ལ་ཡོང་སྒོ་ཐེབས་པ་ཡོང་ཅེས་དང་ཚེ་ཕིད་དི་ཞབས་ཏོག་ཕིང་ཅེས་སི་ནུས་པ་ཡོད་དེ་ནོག། ལ་དྭགས་སི་ནང་ང་མདང་ཀོ་བིཌ་19ནི་ནད་པ་སོ་མ་31ངོ་རྟགས་སོང་སྟེ་ནོག། ཏེ་ནང་ནེ་ནད་པ་30ལེ་རྫོང་ནེ་ངོ་རྟགས་ཆ་ཁན་ཨིན་ནོག། ཡང་ནད་པ་གཅིག་ཁར་གིལ་རྫོང་ནེ་ནོག། ནད་པ་ས་ན་སི་མི་ལྔ་དང་གཞན་ཡང་ནད་པ་25ལ་དྭགས་པ་མན་ཁན་ཨིན་ནོག། ཀར་གིལ་ལི་ནང་ང་ངོ་རྟགས་ཆ་ཁན་ནི་ནད་པ་གཅིག་པོ་ལ་དྭགས་པ་མན་ཁན་ཨིན་ནོག། ལ་དྭགས་སི་ནང་ང་བསྡོམས་ནད་པ་དག་སའི་རིང་ལ་152ཡོད་དེ་ནོག། ནད་པ་147ལེ་རྫོང་ངི་ནང་ཡོད་དེ་ནོག། ནད་པ་བདུན་ཀར་གིལ་རྫོང་ངི་ནང་ཡོད་དེ་ནོག། ལེ་རྫོང་ངི་ཀོ་བིཌ་སྨན་ཁང་ནང་ནད་པ་23མ་སྨན་དཔྱད་འགྲུལ་ལིན་ཅིག་བཏང་ནོག། ནད་པ་115རང་རང་ཁང་པ་སོ་སོ་བཞུགས་མོལ་ཏེ་ཡོད་དེ་ནོག། ཕེ་སི་ལི་ཊི་ཨའི་སོ་ལེ་ཤན་གཙོ་གནས་སི་ཀ་ནད་པ་13ཡོད་དེ་ནོག། ལོ་12ནེ་18ཚུགས་པའི་ཕྲུ་གུ་གུན་ལ་ཐོ་རེ་ལེ་མུར་སེ་སྤྱི་ཁང་ངི་ཀ་ཀོ་བིཌ་ཝེག་སིན་ཀོ་བེག་སིན་དང་ཀོ་བི་ཤིལ་ཌི་བཏང་ཅེས་ལ་གྲ་སྒྲིག་མཛད་དེ་ཡོད་དེ་ནོག། ཁམས་བདེ་ལས་ཁུངས་སི་ལས་བྱེད་པ་གུན་ནི་ཉུ་མ་རྫོང་ཁག་གི་ཏར་ཤི་རི་སབ་སེན་ཊར་རི་ཀ་ANMའི་ཚུལ་ལ་ཕྱག་ལས་མཛད་དེ་ཡོད་མཁན་བསོད་ནམས་གཡང་མཛེས་ཧུར་མེད་ལ་བསོད་བདེ་མེད་པའི་གནས་ལུགས་ཤིག་གི་ནང་ང་གྲོངས་ཤེས་པའི་ཀ་ཐུགས་བརྩེར་མངོན་བཅུག་ག་མཛད་དེ་ཡོད་དེ་ནོག། ལས་བྱེད་པ་གུན་ནི་ཁོང་ཁམས་བདེ་ལས་བྱེད་པ་དྲང་པོ་ནང་མཉམ་པོ་ཕྱག་ལས་མཛད་མཁན་དང་བརྩོན་འགྲུས་ཅན་ཞིག་བཞུགས་ཏེ་ཡོད་མཁན་ནི་གཤིས་བཟང་པོ་གུན་དུས་རྒྱུན་སྙིང་དང་ཡིད་དུ་ལུས་ཤེས་ཨིན་མོལ་ཏེ་ཡོད་དེ་ནོག། ཀར་གིལ་ལི་དམག་འཐབ་སི་རྒྱལ་ཁའི་ཞག་དེ་རིང་ཡུལ་གང་པོའི་ནང་ང་རྩི་ཡིན་ཅིག་བཏང་ནོག། ཡུལ་ལི་མི་མང་གུན་ནི་དམག་འཐབ་སི་དཔའ་བོ་གུན་དྲན་ན་མཛད་དེ་ཅིག་ཡུལ་དོན་ལ་གྲོངས་མཁན་དམག་མི་དཔའ་བོ་གུན་ལ་དད་གུས་ཞུ་ཡིན་ཅིག་བཏང་ནོག། དེ་རིང་ཞག་པོ་སྤྱི་ལོ་1999འི་ནང་ང་རྒྱ་གར་རི་དམག་མིས་ཨོ་པ་རེ་ཤན་བི་ཇེ་ནང་ང་རྒྱལ་ཁ་ལེན་ཏེ་ནོག། པ་ཀི་སི་ཐན་ནི་དམག་མིས་ཀར་གིལ་ལི་ས་མཚམས་གུན་ནི་ནང་ཚང་སྟེ་ཡོད་མཁན་གུན་ལ་ཕམ་བཀལ་ཏེ་ལམ་བཅུག་ག་མཛད་དེ་ནོག། ཀར་གིལ་དམག་འཐབ་ཞག་60ཚུགས་པ་ལུས་ཏེ་ནོག། ཡང་རྒྱ་གར་རིས་རྒྱ་གར་རི་ལག་ག་སྔོན་ལ་ཡོད་མཁན་ནི་ས་ཀྱད་གུན་པ་ཀི་སི་ཐན་ནི་ལག་ནེ་བདག་བཟུང་བཏང་སྟེ་ཡོད་མཁན་གུན་ལོགས་ཏེ་ཁྱོངས་ཏེ་ནོག། ལེ་ནང་ང་ཨོ་པ་རེ་ཤན་བི་ཇེ་དི་བས་ཐེངས་23པ་ལ་དྭགས་དབུས་གཞུང་མངའ་སྡེ་སྐོར་གཡེང་ལས་ཁུངས་སི་ཕྱོགས་ནེ་ཨེགས་སར་བིས་མེན་ལིག་ལེ་དང་མཉམ་པོ་ཟུང་འབྲེལ་ལ་རྩི་ཡ་མཛད་དེ་ནོག། ཨི་ཏུ་སེང་གེ་རྣམ་རྒྱལ་ཅོག་གི་མདུན་ལ་ཡོད་མཁན་ནི་དམག་འཐབ་སི་དྲན་རྟེན་ནི་ཀ་ཀར་གིལ་དམག་འཐབ་སི་དཔའ་བོ་གུན་ལ་དད་གུས་གང་ཤེས་ཞུ་ཅེས་སི་མཛད་སྒོ་ཞིག་གྲ་སྒྲིག་མཛད་དེ་ནོག། མཛད་སྒོའི་ནང་ང་ལ་དྭགས་དབུས་གཞུང་མངའ་སྡེའི་པྲིན་སི་པལ་སེ་ཀྲེ་ཊི་ཌོག་ཊར་པ་ཝན་ཀོ་ཊ་ཝལ་སྐུ་མགྲོན་སི་ཚུལ་ལ་ཐུགས་ས་མཛད་དེ་ནོག། ཡང་ཁོང་ངིས་ཀར་གིལ་དམག་འཐབ་སི་ནང་རྒྱ་གར་རི་དམག་མི་དཔའ་བོ་གུན་ནིས་རྒྱལ་ཁ་ལེན་མཁན་ནི་གནས་སྐབས་གུན་དྲན་ན་མཛད་དེ་ཅིག་ཨི་ཟུག་མོལ་ལ་མཛད། ये हमारे देश के लिए एक बहुत बड़ा गौरव वाला दिन है। 26 जुलाई, जब हमने हमलावरों को अपनी धरती से जो है वो खाली करवाया। इसको जो है हम उस दिन अलग-अलग जगह पे, चाहे वो कारगिल स्मारक द्रास में हो, चाहे इवन हमारे जो sub divisional headquarters हैं, नुब्रा है, चांगथांग है और यहाँ लेह में सिंगे नामग्याल चौक पे हम श्रद्धांजलि जो है अर्पित करते हैं उन वीरों को जिन्होंने अपनी कुर्बानी दी और जो हमलावर थे हमारे देश के ऊपर, जिन्होंने हमला किया चोरी छुपे, उन सबको जो हमने यहाँ से खदेड़ दिया। और इसमें जो हमारे लोगों की जानें गई, जो लोग वीरगति को प्राप्त हुए, आज हम उनको श्रद्धांजलि अर्पित करते हैं। उनके स्मारक के ऊपर हम अपनी श्रद्धा सुमन पेश करते हैं और उनकी उस वीरता को याद करते हैं। जो हमारे एक्स सर्विसमैन हैं, अशोक चक्र, महावीर चक्र, वीर चक्र, शौर्य चक्र, इतने ज़्यादा इस लद्दाख में जो वीरों ने लिए हैं, वीर, महावीर, शूरवीर जिन्हें हम कहते हैं, वो यहाँ लोग हैं और पूरी तत्परता से जो है वो देश के हमारे बॉर्डर्स हैं उनको प्रोटेक्ट करने के लिए, अपना सर्वस्व निछावर करने के लिए जो वो तैयार रहते हैं। ཀར་གིལ་བི་ཇེ་དི་བས་རྩི་ཅེས་སི་མཛད་སྒོའི་ནང་ང་ལ་དྭགས་སི་ཀའུཊ་རེ་ཇི་མེན་ཊལ་སེན་ཊར་རི་ཀ་མན་ཌིང་ཨོ་ཕི་སར་ཀར་ནེལ་པི་ཨར་པ་རི་ཧར། འཛིན་སྐྱོང་བསྟན་འཛིན་ཆོས་འཕེལ་དང་འཛིན་སྐྱོང་གུ་ལམ་ཨ་ཤུར། ནང་ཚོགས་སི་ཁྲི་པ་ཐུབ་བསྟན་ཚེ་དབང་། ཨེགས་སར་བིས་ལིག་གི་ཁྲི་པ་ཀེབ་ཊེན་བསོད་ནམས་མུ་རུབ་དང་ནང་ངི་དོན་ཚན་ནི་ལས་ཁུངས་ངི་བཀྲ་ཤིས་སྒྲོལ་མ་གུན་ཐུགས་ས་མཛད་དེ་ནོག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་ཁྲི་པ་ངག་དབང་རིག་འཛིན་ཇོ་ར་དང་རྫོང་ཀོང་རེས་ཀ་མི་ཊིའི་ཁྲི་པ་རིག་འཛིན་རྣམ་རྒྱལ་གཉིས་ཀས་ཀར་གིལ་དམག་འཐབ་སི་དམག་མི་དཔའ་བོ་དང་ཡུལ་དོན་ལ་གྲོངས་མཁན་དམག་མི་ཁྱོག་ཐོང་གུན་ལ་དད་གུས་ཞུ་མཛད་དེ་ཡོད་དེ་ནོག། ཡང་དམག་མི་དཔའ་བོ་གུན་ནི་སྐུ་སྲོག་གུན་སྦྱིན་པ་སལ་ཏེ་ཀར་གིལ་བི་ཇེ་ཨོ་པ་རེ་ཤན་ནི་ནང་རྒྱལ་ཁ་ལེན་མཁན་གུན་དྲན་ན་མཛད་དེ་ཡོད་དེ་ནོག། ད་ལོ་རྒྱ་གར་རི་རང་དབང་ལོ་སྟོན་75པ་རྩི་ཡ་མཛད་དེན་ཅིག་དང་ནོག། རང་དབང་ལོ་སྟོན་75པའི་རྩི་བའི་ནང་ང་ཡུལ་གང་པོའི་ནང་ང་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་དེན་ཅིག་དང་ནོག། ལེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་དང་ལ་དྭགས་རང་སྐྱོང་ཚོགས་པའི་ཟུང་འབྲེལ་ལ་ཨ་ཟ་དི་ཀ་ཨམ་རིད་མ་ཧོ་ཙབ་རྩིན་ཅིག་ཀུའི་སི་སྒྲིག་རིམ་བརྒྱུད་དེ་དྲི་བ་རེ་རེ་ལ་དྭགས་སི་གནས་ཚུལ་བརྒྱུད་དེ་སན་ཅེས་ལ་ཕུལ་ལིན་ཅིག་དང་ཡོད། ཀུའི་སི་དྲི་བ་སྔ་ཏོ་9འི་གནས་ཚུལ་དང་ཕི་ཏོ་ཆུ་ཚོད་7དང་སྐར་མ་15འི་ལ་དྭགས་སི་གནས་ཚུལ་ལི་ནང་སན་ཅེས་ལ་ཕུལ་ལིན་ཅིག་དང་ཡོད། ག་ས་ད་དེ་རིང་ངི་ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་ཀུའི་སི་དྲི་བ་སན་ན་མཛད། ལ་དྭགས་རང་སྐྱོང་ཚོགས་པའི་ནང་ང་དག་ས་ཚུགས་པ་སྤྱི་འཐུས་འཛིན་སྐྱོང་སྡེ་དཔོན་གཞོན་པ་དང་སྡེ་དཔོན་ནི་གོ་སའི་ཀ་ཚང་མའི་ཀ་ཕྱག་ལས་མཛད་མཁན་ཞིག་བཞུགས་སེ་ཡོད་དེ་ནོག། ཉེ་ཞ་རང་ངི་ཁོང་ངི་མཚན་པོ་བྲིས་ཏེ་བཀལ་ལ་མཛད། དྲི་བ་ཡང་ལན་ཅིག་སན་ན་མཛད། ལ་དྭགས་རང་སྐྱོང་ཚོགས་པའི་ནང་ང་དག་ས་ཚུགས་པ་སྤྱི་འཐུས་འཛིན་སྐྱོང་སྡེ་དཔོན་གཞོན་པ་དང་སྡེ་དཔོན་ནི་གོ་སའི་ཀ་ཚང་མའི་ཀ་ཕྱག་ལས་མཛད་མཁན་ཞིག་བཞུགས་སེ་ཡོད་དེ་ནོག། ཉེ་ཞ་རང་ཁོང་ངི་མཚན་པོ་བྲིས་ཏེ་བཀལ་ལ་མཛད། ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་ནང་ཁག་ལེན་ཅེས་ལ་འི་དྲི་བ་ལན་པོ་དེ་རིང་ནེ་ཕར་ལ་བདུན་ཕྲག་གཅིག་གི་དུས་ཚོད་དི་ནང་འཕྲོད་བཅུག་ག་མཛད། དྲི་བའི་ལན་བཀལ་ཅེས་ལ་ཨི་མེལ་ལི་ཁ་བྱང་rnuleh123@gmail.com། དེ་མ་ན་ཕྱག་བྲིས་བརྒྱུད་དེ་ལེ་རླུང་འཕྲིན་ཁང་གནས་ཚུལ་ལི་སྡེ་ཁག་གི་ཁ་བྱང་ངི་ཀ་འཕྲོད་བཅུག་ག་མཛད། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་སན་ན་མཛད། སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་མཆོག་གི་ཞག་གསུམ་མི་གསུང་ཆོས་སི་རིང་ལ་མི་མང་གུན་ནི་སྐྱེལ་འདྲེན་དང་གཞན་ཞབས་ཏོག་གུན་ནི་ཕི་ཡ་གྲ་སྒྲིག་གུན་གྲུབ་སྟེ་ཡོད་དེ་ནོག། བྱང་ཐང་ཡུལ་དི་ནང་ང་བིཇ་ལི་མ་ཧོ་ཙབ་དེ་རིང་རྩི་ཡ་མཛད་དེ་ནོག། ཡང་ཡུལ་གང་པོའི་ནང་ང་ཀར་གིལ་བི་ཇེ་དི་བ་སི་སྐབས་མི་མང་གུན་ནི་དམག་མི་དཔའ་བོ་གུན་ལ་དད་གུས་ཞུ་མཛད་དེན་ཅིག་དང་ནོག། སོ་ནམ་མི་འཛིན་སྐྱོང་ངི་ལ་དྭགས་སི་NCC་ཀེ་ཌེ་ཊ་རི་སྡེ་ཞིག་ནིའུ་ཌེ་ལི་ནང་ང་རང་དབང་དགའ་སྟོན་ནི་ནང་ཁག་ལེན་ཅེས་ལ་སྐྱོད་མཁན་གུན་ལ་དེ་རིང་ཕྱག་དར་སྤར་ཏེ་ལེ་ནེ་ལམ་བཅུག་ག་མཛད་དེ་ནོག། ཨིན་ན་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་སན་ན་མཛད།